हृदय चोरी गलु रे प्रेम रे पड़ी गली रे पाउचंदी प्रेम बांधी मधुकुंज रे पाउचंदी प्रेम बांधी मधुकुंज रे गाले देवी चुमा रे हाय रे हृदय चोरी गलु रे प्रेम रे पड़ी गली रे हृदय चोरी गलु रे फूला मुझे भ्रमरा तुम्हें तो गंगा जला मुझे सागरा तुम्हें बसा फूला मुझे भ्रमरा तुम्हें तो गंगा जला मुझे सागरा मुझे में कहा तुम्हें मोइरी नाचती बुरे मुझे में कहा तुम्हें मोइरी नाचती बुरे प्रेमारे हाय रे हृदय चोरी गलु रे प्रेमारे पड़ी गली रे हृदय चोरी गलु रे अरे तेरा कुछ कौन पाई मैंने सी अरे कहली परा कहीं मो पाख चली आस मो पर तुमको भल पाए आ तुम पाख आसनी आची मो पर तुमको भल पाइनी कौन कह देख मु कहूँ मोर भूल हो भल भले कहूँ चले सत्री अरे बाबा मुझे तुमको चाहेनी तुमको भल पाइनी सत कह मत भल पा मिछ सत तुमको केते थर कहली सुनी पाला ठीक अच्छे तुम जब मत भल न पाइब ताली मुझे कौन कर मुझे चल जी मोरी बाटरे अरे जाओ ना ये कौन तुमको मैं धरी जाऊँ जाऊँ कहली परा जा এইটা কোন করছ এই মানে তুমি তো এমনি ঠটরে কই দিলে তুমি পুরা পুরি সত্যি রাগি এইটি চালি যাওছ কোন হেলা তুমি পুনি মো সাথে ঠটা করছ কাই ঠটা করব যে মো তোমার কে কি এই মো পরে তোমাকে জীবনটি অধিক বলে পে কোন হেলা
ତମେ ପୁଣି ମୋତେ ଭଲ ପାଉଛ ହେଲେ ଏଇ ଟିକକ ପୂର୍ବରୁ ତମେ ପରା କହୁଥିଲ ମୁଁ ତମକୁ ଭଲ ପାଇନି। ସେଇଟା ତମକୁ ଥଟ୍ଟା କରିଥିଲି ମୁଁ। ତମେ ଝିଅମାନେ ପ୍ରେମ କ'ଣ ଭାବୁଛ? ଗୋଟିଏ ଖେଳଣା ଯେ ଇଚ୍ଛା କଲେ ଭଲ ପାଇବ ଆଉ ଇଚ୍ଛା କଲେ ଭଲ ପାଇବନି। ନାଇଁ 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 ଦରକାର ନାହିଁ ସେ ପ୍ରେମ ମୋତେ। କାହିଁକି ସେମିତି କହୁଛ ଯେ ମାନସ? ଦେଖ ନା, ଆରେ ବାବା ତମକୁ ମୋ ଜୀବନଠୁ ଅଧିକ ଭଲ ପାଏ। ଆରେ ତମ ବିନା ମୁଁ ବଞ୍ଚି ପାରିବିନି। ଆସ ମୋ ହାତରେ ହାତ ଦିଅ। ଆରେ ବାବା ସୁକର ଗଡ଼ି ନେବା ରଙ୍ଗୀନ ଦୁନିଆ। ଯାଉନ ଆଉ କାହା ସାଥିରେ ଗଡ଼ିବ ରଙ୍ଗୀନ ଦୁନିଆ। ମୁଁ ପୁରା ତମକୁ ଭଲ ପାଉଛି। ଚୁପ୍ କର କହୁଛି। ଆସ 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 ମୋର ପାସ। ଦେଖ ମୋତେ ରଗାଉନି କହୁଛି। କ'ଣ କରିପାରୁଛି ଦେଖିବନି। ଆସ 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 ମୋର ପାସ। ଆରେ ଯାକି ଯାଅ ଏହି ମଧୁର ଆସ। ଆସ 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 ମୋର ପାସ। আরে চাকি যাও এই মধুর আস হেব মধুর মিলন আস আস প্রাণধন হেব মধুর মিলন আস আস প্রাণধন মু করে জুহার গলাকু তো দেবী হার পতি হুয়া গো মোরা গলাকু মো দেবী হার পতি হুয়া গো মোরা আসনা ভাগি খুয়াইবি তুম সেবা মু করিবি হো হো লা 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 পান ভাগি খুয়াইবি তুম সেবা মু করিবি প্রেম নামে বসাইল নীতি করিবি রঞ্জিত প্রেম নামে বসাইল নীতি করিবি রঞ্জিত আস জীবর জীবন কর নাহি অভিমান আস জীবর জীবন কর নাহি অভিমান মু करे जुहार गला देवी हार पति हुआ गो मोरा गला तुम देवी हार पति हुआ गो मोरा असुना ମୁଁ କହିଲି ପରା ମୁଁ ତମକୁ ଭଲ ପାଉନି ବୋଲି। କାହିଁକି ତମେ ଏମିତି ହଉଛ ଯେ? ମୁଁ ପରା ତମକୁ ଜୀବନଠୁ ଭଲ ପାଏ। ତମେ ତ ଜାଣିଛ ଏଇ ଦୁନିଆରେ ମୁଁ ଛୋଟ ଥିଲା ବେଳେ ମୋ ମା ବାପା ଆରପାରିକୁ ଚାଲି ଯାଇଛନ୍ତି ଆଉ ବଞ୍ଚିବାର ଆଶା ହେଉଛି କେବଳ ତମେ। ଆଉ ତମେ ଯଦି ମୋତେ ଭଲ ପାଇବନି ତାହେଲେ ମୁଁ ସତରେ କହୁଛି ମୁଁ ବଞ୍ଚିବିନି ହେଲା। ସତ ତମେ ମୋତେ ବହୁତ ଭଲ ପାଅ। ଆଉ ସତ କହୁଛ ପ୍ରିୟା? ଆଉ କ'ଣ ମିଛ କହୁଛି? ଦେଖ ତମେ ଯେମିତି ମୋତେ ଥଟ୍ଟା କରୁଥିଲ ଠିକ୍ ସେମିତି ମୁଁ ତମ ସାଥିରେ ବି ଟିକେ ଥଟ୍ଟା କରୁଥିଲି। ସତରେ? ସତ କହୁଛି। ହେଲେ ଏମାନ ଦେଖ ନା ଗୋଟେ କଥା କହିବା ପାଇଁ ଚାହୁଁଛି ମୁଁ। କ'ଣ କହିବ? ଅନେକ ଦିନ ହେଇଯାଇଛି କହିପାରିନି। ଆରେ ବାବା ଏମିତି ଲୁଚିଛି ଯେ ପ୍ରେମ ନା ମୋତେ ଜମର ବି ଭଲ ଲାଗୁନି। ତାହେଲେ ଆମେ କରିବା କ'ଣ? ଆମର ବାହାଘର କଥା କ'ଣ ତମ ମାଇକୁ କହିଲ? କ'ଣ ହେଲା? ଆମ ବାହାଘର କଥା? ଆଉ ତମେ କ'ଣ ମୋ ମାଇକୁ ଜାଣିନ? ମୋ ମାଇ ଯେମିତି ଲୋକ ନା ସେ ଆମ ବାହାଘର କେବେ ରାଜି ହେବେନି। କାହିଁକି ରାଜି ହେବେନି? କାହିଁକି ନା ସେ ଚାହାନ୍ତିନି ମୁଁ ବାହା ହୁଏ ବୋଲି। ଏମାନେ ସତ୍ରୀ ତମେ ଯଦି ମୋତେ ବାହା ହେବନି ଏଇ ଫୁଳ ଉଦ୍ୟାନରେ ଆଜି ଏଇଠି ଆତ୍ମହତ୍ୟା କରିକି ମରିଛି। ଫୁଲେ ଆଉ ସେମିତି କହ। ଦେଖ ମୁଁ ଯେତେବେଳେ ତମକୁ ଭଲ ପାଉଛି କ'ଣ ଏମିତି ମରିବା ପାଇଁ ଛାଡ଼ିଦେବି? ନାଇଁ ନାଇଁ ଦେଖ ଏଇଠି ଅଛି ମା ଠାକୁରଙ୍କ ମନ୍ଦିର। ସେଇ ମା ଠାକୁରଙ୍କୁ ସାକ୍ଷୀ ରଖି ଆଜି ମୁଁ ତମ ମଥାରେ ସିନ୍ଦୁର ଦେବି। ସତ୍ରୀ? ସତ କହୁଛି ପ୍ରିୟା। ଚାଲ ଯିବା ସେଇ ମା ଠାକୁରଙ୍କୁ। ଠିକ୍ ଅଛି ତାଇଲେ।
ଏ ମାନସୀ ଦେଖ ସେଇ ମା ଠାକୁରକୁ ସାକ୍ଷୀ ରଖି ଆଜି ମୋତେ ମୋ ମାଥାରେ ସିନ୍ଦୁର ଦେଇଛି ଆଉ ଆଜିଠୁ ତମେ ମୋ ପାଇଁ ସାଜି ଯାଇଛ ଗୋଟିଏ ସାବିତ୍ରୀ। ହଁ ସ୍ୱାମୀ ହେଲେ ଦେଖ ମୋ ମାଥାରେ ତ ସିନ୍ଦୁର ହାତରେ ଶଙ୍ଖା ଦେଇ ଦେଇଛ। ଆରେ ବାବା ଏଇ ଶଙ୍ଖ ସିନ୍ଦୁର ଗୋଟେ ମହତ୍ଵ ଅଛି। ଏଇ ଜନ୍ମ ଜନ୍ମ 7 ଜନ୍ମ ପର୍ଯ୍ୟନ୍ତ ହାତ ଧରି ବାଟି ଛାଡ଼ିବା ପାଇଁ ଆ ଦେଖିଛ ପ୍ରିୟା ଆଜି ମୁଁ କଥା ଦେଉଛି ଜନ୍ମ ଜନ୍ମ 7 ଜନ୍ମ ଯାଏ କ'ଣ ଏମିତି ସବୁ ଜନ୍ମରେ ତମ ସାଥୀ ହେଇ ଆସୁଥିବି। ସତରେ ସତ କହୁଛି। ଆଜି ନା ମୁଁ ବହୁତ ଖୁସି। ଏ ହେଲେ ଚାଲ ଆମେ ଫେରିଯିବା ଆମ ଗୃହକୁ। ଠିକ ଅଛି ତାହେଲେ।